ଉପରେ କରି ଏନ୍ତା ଟିକେ କରବ। ହଁ, ବାସ୍, ହଁ। ଦୁଇ। ବାସ୍, 10ଟା। ଜିମ୍ ଟ୍ରେନର ଏଇଟା। Trainer is Dhanil Kumar Sahu and ଚାର। Training is Nibas Dang. ପାଞ୍ଚ। ଛଅ। Yes, yes, yes. ସାତ। ଆଠ। Slow, slow. ଚଲୋ, ଚଲୋ, come on. Face expression. ନଅ। Face expression. Face expression. Trainer, like. ଆଉ ଗୋଟେ। Start. Start. ତେଢ଼ା ରହିଲା, ଆଗ ସିଧା ରୁହ। Okay. Position, position. Position. Yes. Ready? Yes, yes. Okay. ଗୁଡ଼ ପୋଜିସନ୍, ଟ୍ରେନର ବାବୁ। ଓକେ। ରେଡି? ଚଲୋ, ହଁ। ସ୍ଲୋ, ସ୍ଲୋ ପୁରା, ହଁ, ସ୍ଲୋ, ସ୍ଲୋ। ୱାନ୍, ଟୁ, ଇଆଡ଼େ ଜଣେ ଭିଡ଼ିଓ କରବ, ଇଆଡ଼ୁ। ଜଣେ, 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 ଇଆଡ଼ୁ। ଥ୍ରୀ, ଫୋଲ୍ଡିଂ ନାଇଁ କର। ଫାଇଭ୍। ଫିଟନେସ୍ ସାର୍ ଧନିଲ ଷ୍ଟାର୍ଟ କର ବଲ। Fitness boy Dhani. Fitness boy Dhanil Kumar Sahu start. ହଁ, କହୁଥିମୁ ଆର୍ କରାହବ, ଚାଲ। କହ। ଆଉ କାଣା? କମାବାର ଲାଗି ଯିବ। Yes, sir, sir. Sir. କମାଇ ଦେବ। ସାର୍। ଏସେନେ 20 ଦିନ ମୋର ସାଙ୍ଗେ କର। ସାର୍। କ୍ଲିନ୍ କର। ସାର୍। ରାଉଣ୍ଡ କର। ବିୟର ଫିୟର ନାଇଁ ପିଇବ, ହେଲା? ଚାଲ। କେତଟା ମାରସନ୍ ଯେ ଆଜ୍ଞା? ହଁ। ଛାଡ଼ଲା ବେଲେ ପୁରା ସ୍ଲୋ। ସ୍ଲୋ ଛାଡ଼। ସ୍ଲୋ। ହଲକା ହିଁ ଚାଲ। ଓକେ ତ ସାର୍? ଠିକ୍ ହଉଛି ସାର୍? ହଉ। ଠିକ୍। ସାର୍, କିଛି ଭୁଲ ହେଲେ କହିବ ସାର୍। 7, 8, 20, 9, 10। ହ୍ୟାଲୋ, ହାଏ, ନମସ୍କାର, ଆଦାବ, ସତ୍ ଶ୍ରୀ ଅକାଲ। ତ ଫେର୍ ଥରେ ସ୍ୱାଗତ ଗୁଟେ ନୂଆ ଭିଡ଼ିଓରେ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ସକାଲୁ ସକାଲୁ ଦେଖିଲେ କେନ୍ତା ଏକ୍ସରସାଇଜ୍, ପ୍ରତିଦିନ ରୁଟିନ୍ ଆମେ ଫଲୋ କରସୁଁ। ପ୍ରତିଦିନ ରୁଟିନ୍ ଫଲୋ କରିକି ଆମେ ସକାଲୁ ମର୍ଣ୍ଣିଂ ୱାକ୍ ଆଉ ଏକ୍ସରସାଇଜ୍, ଫିଜିକାଲି ଏକ୍ସରସାଇଜ୍ ସବୁଦିନ ଆମେ କରସୁଁ। ଆଉ ଫିଜିକାଲି ଏକ୍ସରସାଇଜ୍ କଲେ ଆମର୍ ବଡି ଫିଟ୍ ରହେସି ଆର୍ ବହୁତ ବଢ଼ିଆ। ସବୁଦିନ ତାର୍ ମାନେ ଇଟା ଆମେ ନିହାତି କରସୁଁ ଆର୍ ବହୁତ ଲୋକ ବି କରସନ୍। ଆଉ ସାଙ୍ଗମାନଙ୍କର ସାଙ୍ଗେ ଆମେ ସବୁଦିନ ସକାଲର୍ 5:30ରୁ 6:30 ତକ୍ ପୁରା ଘଣ୍ଟେ ୱାର୍କଆଉଟ୍ ଆମର୍ ପୁରା ରହିସି। ଆଉ ତାର୍ପରେ ଚଲାବୁଲା ରହିସି, ପୁରା ଚାର୍ ରାଉଣ୍ଡ ଖଣ୍ଡେ ଚଲାବୁଲା ରହିସି। ତାର୍ପରେ ମେଡିଟେସନ୍, ତାର୍ ସାଙ୍ଗେ ତାର୍ପରେ ଫ୍ୟାଟ୍ କେନ୍ତା ଲୁଜ୍ ହେବା ସେଥିର୍ ବିଷୟରେ ବି, ଆହୁରି ଫିଜିକାଲି ଏକ୍ସରସାଇଜ୍ ମାନେ ଅଲଗା ଅଲଗା ଅଦରଟା ମାନେ ବି କରସୁଁ। ଆମର୍ ରୁଟିନ୍ରେ ଆମେ ଯଦି ସକାଲୁ ମର୍ଣ୍ଣିଂ ୱାକ୍କେ, ଏକ୍ସରସାଇଜ୍କେ ଆମର୍ ରୁଟିନ୍ରେ ଆମେ ଯଦି ରଖୁଛେଁ, ଆମର୍ ଶରୀର୍ ପ୍ରତି ବି ବହୁତ ଭଲ୍, ଆର୍ ଆମକୁ ଦିନ୍ ଯାକ ଷ୍ଟ୍ରେସ୍ ଫିଲ୍ ନାଇଁ ହୁଏ। ଆଉ ସେଥିର୍ ଲାଗି ଏକ୍ସରସାଇଜ୍ କରବା ନିହାତି ଜରୁରୀ ଆଏ। ଆଉ ଇନେ ୟୋଗା କ୍ଲାସ୍ ବି ହେସି। ୟୋଗା କ୍ଲାସ୍ ପର୍ ଡେ ମର୍ଣ୍ଣିଂରେ ସବୁଦିନ ତାମାନେ ହେସନ୍। ସେନେ ସେ ୟୋଗା କ୍ଲାସ୍ରେ ବି ବହୁତ ଲୋକ ସାମିଲ୍ ହେସନ୍। ଆଉ ବଡ଼୍ ବଡ଼୍ ସିନିୟର୍ ମାନେ ଯେନ୍ ମାନେ ଅଛନ୍, ସେନେ ବି ସାମିଲ୍ ହେସନ୍। ଆର୍ ବହୁତ ବହୁତ ଏଜେଡ୍ ଲୋକ୍ ମାନେ ବି ଆସୁଛନ୍ ଇନକେ। ଏଜେଡ୍ ଲୋକ୍ ମାନଙ୍କର୍ ଲାଗି ବହୁତ ତାର୍ ମାନେ ଫାଇଦା। ତ ଏକ୍ସରସାଇଜ୍ କେତେ ମହତ୍ୱ ଜିନିଷ, ଆମର୍ ଶରୀର୍ ଲାଗି କେତେ ଫାଇଦା, ଆପଣମାନେ ତ ବୁଝିପାରୁଥିବେ। ତ ନିଶ୍ଚୟ ଯଦି ଯେନ୍ ମାନେ ଏକ୍ସରସାଇଜ୍ ନାଇଁ କରବାର୍, ନିଜର୍ ରୁଟିନ୍ରେ ଏଇଟା ହିଁ ଫଲୋ କରୁନ୍ ଏକ୍ସରସାଇଜ୍ଟା, ଆଉ କେତେ ବଢ଼ିଆ, ନିଜର୍ ଶରୀର୍ ଲାଗି ବହୁତ ଫାଇଦା ଏ। ତାରପରେ ଏଇଟା ଆମେ ଆମର୍ ପାର୍କରେ, ସେ ଆମର୍ ଆସିଥିଲା ପପି, ତାର୍ ସାଙ୍ଗେ ଟିକେ ଖେଲାଖୁଲି କଲୁ। ଆର୍ ବହୁତ ତାର୍ ମାନେ ଦୁଷ୍ଟ ହଉଥିଲା, ଏପଟ ସେପଟ କରିକିରି ପୁରା ମୁଡ୍ ଖରାପ କରିଦେଲା ପୁରା, ନାଇଁ କହନ। ପଲେଇ ଯାଉଥିଲା। ଛୋଟଟେ ଯେହେତୁ ବହୁତ କ୍ୟୁଟ୍ ଦିଶୁଛେ, ଆଉ ସେଥିର୍ ଲାଗି ବୋଲିକିରି ଇଆଡ଼େ ସିଆଡ଼େ ପଲଉଥିଲା। କେଭେ ନାଇଁ ବାହାରି ବାହାରକେ, ସବୁବେଲେ ଗୁଟେ ରୁମ୍ରେ ଥିସି। ଆର୍ ଆଜି ବାହାରକେ ଯେହେତୁ ଆଇଛେ, କେତେ ସୁନ୍ଦର ଦିଶୁଛେ, ଖେଲୁଛେ। ଆଉ ତାରପରେ ଆମର ଥିଲା, ଗଲୁ ବଜାରକେ ଟିକେ ମାଛ ଘିନି। ମାଛ ଦେଖଲୁ ଦୁଇ ତିନି ପ୍ରକାର, ତାରପରେ ମାଛ୍ କେଜେ ଘିନିକିରି ଆନଲୁ। ତ ଆଜି ମାଛ୍ ଟିକେ ଖାଇବାର୍ ଲାଗି ଇଚ୍ଛା ଥିଲା। ତ ନିଶ୍ଚୟ ଭିଡ଼ିଓଟା ଆପଣମାନଙ୍କୁ ଯଦି ଭଲ୍ ଲାଗିଥିବା, ନିଶ୍ଚୟ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ। ଆଉ ବେଲ୍ ଆଇକନ୍‌କେ ଦବାବାର ଲାଗି ନାଇଁ ଭୁଲବେ। ଏନ୍ତା ଇଣ୍ଟରେଷ୍ଟିଂ ଭିଡ଼ିଓ ଆପଣମାନଙ୍କ ପାଖେ ସବୁବେଲେ ମୁଇଁ ପହଞ୍ଚାମି, ଆଉ ସବୁବେଲେ ମୋର୍ ପ୍ରୟାସ ରହେବା। ଧନ୍ୟବାଦ। ଜୟ ହିନ୍ଦ, ଜୟ ଭାରତ। ଯେନେ ଥିଲେ ବି।